पेबिटिंग ज़ंस्कार में पैडबम नाम से एक मशहूर स्टोपा कायम है। इस तरह का स्टोपा सबसे पहले ज़ंस्कार में ही तामीर किया गया है। काम मुकम्मल होने के मौके पर एक तकरीब का इनकाद ज़ंस्कार की गुरु मोनेस्ट्री में मुनक्किद किया गया। इस तकरीब में काफी लोगों ने शिरकत की। तमाम शुरका के लिए रिफ्रेशमेंट का भी इंतजाम किया गया था। ख़वातीन की तरफ से कुछ सकाफती प्रोग्राम भी पेश किए गए। ཟངས་དཀར་ནང་ལ་དེ་ནི་མ་ནི་མེད་མཁན་ཅིག་མཆོད་རྟེན་བྱིན་རླབས་ཅན་ཅིག་དེ་ནི་ཉེ་རང་བཞེངས་མཛད་དེ་ནོག། དེ་རིང་སང་ལོ་གཉིས་སྔ་ལ་དེ་ནི་ཨི་མཆོད་རྟེན་ནི་མིང་པོ་ཅི་ནོག་གི་ལེ། དེ་ནི་མཆོད་རྟེན་ནི་བཞེངས་ཅེས་དོན་དག་ག་ཟུག་ཅིག་ནོག་གི་ལེ། ཨོ་ཡ་འཇུ་ལེ། ཨ་ནི་ངས་དེ་རིང་མི་མང་ཚང་མ་དང་ཨ་ནི་ཉེ་ཞ་གསར་འགོད་པ་ཚང་མ་ལ་ངས་སྙིང་ཐག་པ་ནས་ཐུགས་རྗེ་ཆེ་ཞུ་ཡོད་ལེ། དེ་ནས་དེ་རིང་དེ་མཆོད་རྟེན་བཞེངས་ཅེས་ཧོར་བོ་ཞུས་ན། མཆོད་རྟེན་བོ་ལ་ད་མཆོད་རྟེན་ད་སྐུ་བལྟམས་པའི་མཆོད་རྟེན་དང་ཨ་ནི་ཆོས་འཁོར་བསྐོར་བའི་མཆོད་རྟེན་དང་ཨ་ནི་གར་སོ་འདུན་པའི་མཆོད་རྟེན་དང་ཨ་ནི་བཀྲ་ཤིས་སྒོ་མང་མཆོད་རྟེན་དང་འོ་ད་མཆོད་རྟེན་ལ་སྣ་ཁ་མང་པོ་ཅིག་ཡོད་དེ་ནོག། དེ་ཤོད་པ་སང་ན་དེ་རིང་དེ་འོ་ཁྱེད་ན་མཆོད་རྟེན་བོ་སངས་རྒྱས་སྐུ་འཁྲུངས་པའི་མཆོད་རྟེན་ནོག་ལེ། ད་དེའི་རྒྱུ་མཚན་པོ་ཅིག་ཞུ་ན། སངས་རྒྱས་སྐུ་བལྟམས་པ་དེ་དང་ཨ་ནི་གོམ་པ་བདུན་ས་ལ་མཛད་ཀ་དེ་ས་ལ་དང་མཉམ་པོ་ཨ་ནི་སངས་རྒྱས་ཀྱི་ག་ཟུག་སེ་གསུངས་ནས་གོམ་པ་ས་ལ་མཛད་ཀ་ཞུ་ན། གང་ཚེ་རྐང་གཉིས་གཙོ་བོར་ཁྱོད་བལྟམས་ཅེས། ས་ཆེན་འདི་ལ་གོམ་པ་བདུན་བོར་ནས། ང་ནི་འཇིག་རྟེན་འདི་ན་མཆོག་ཅེས་གསུངས། དེ་ཚེ་མཁས་པ་ཁྱོད་ལ་ཕྱག་འཚལ་ལོ་གསུངས་ནས། དེ་གསུངས་ཅིག་དང་སངས་རྒྱས་ཀྱི་གོམ་པ་བདུན་ས་ལ་ཅིག་དང་དེ་ནས་གོམ་པ་རེ་རེ་དང་ཨ་ནི་པད་མ་འཁྲུངས་མཛད་ཀ། དེ་ནི་ཉེ་རང་མཆོད་རྟེན་དེ་ནི་བཞེངས་ཅེས་དེ་ནི་འགོ་འཛུགས་བཅོས་པིན་པ་ལ་དེ་ནི་དེ་རིང་རབ་གནས་ཚུགས་པ་དེ་ནི་ཉེ་རང་ཕྱོགས་ནས་དེ་ནི་མཆོད་རྟེན་བཞེངས་དུས་ལ་དེ་ནི་ག་ཟུག་དཀའ་ལས་བར་དོ་རིགས་ཉེ་རང་ལ་བྱུང་གི། ག་ས་ལེ་ཁྲིད་ཤོད་དེ་ང་རང་གི་ངོས་ནས་ད་ཅིག་ཁོང་པ་ལ་རྒྱུས་ཡོད་ཅེས་དང་ཨི་སྲོག་ཤིང་པོ་ཁྱེད་ན་ཨ་རུ་ན་ཅལ། ད་རྒྱ་གར་རྒྱལ་ཡོངས་ནང་ནས་ཉི་མ་དང་པོ་ཤར་ས་དེ་ནོག་ལེ། ཉི་མ་དང་པོ་ཤར་ས་ཨ་རུ་ན་ཅལ་ནི་དེ་ནས་ང་ཚོ་རྒྱུད་སྟོད་གྲྭ་ཚང་གི་ཕྱག་མཛོད་ལ་ཞུས་བྱས་ཕྱག་མཛོད་ལ་པའི་སྲོག་ཤིང་གི་དོན་དུ་ཨ་ནི་པའི་སྐུ་ཡོན་མང་ཉུང་ཕུལ་ནས་ཨ་ནི་བཀའ་འདྲི་ཞུས་ནས་ཨ་ཀ་སོང་སྟེ་ས་ལང་བཅོས་ཏེ་དེ་ནས་པའི་ཨི་སྲོག་ཤིང་པོ་ཚང་མ་སྐྱ་ལ་ཞིག་གྲུབ་བཅུག་གཞུང་ནས་ཤེས་པ་གྲུབ་བཅུག་ནས་དེ་ནས་ངའི་གནམ་ཐོག་ནས་ཨ་ནི་ཨི་ཀ་ཁུར་ཁྱོང་བ་ཡིན། དོ་ཤོད་པ་སང་ན་དེ་ནས་དེ་བཞིན་དེ་ནས་ང་རང་ངོས་ནས་ད་ཅིག་གི་ཞལ་འདེབས་ལ་ཟེར་ན་ན་ནིང་ 100,000 ཕུལ་བ་ཡིན། ལེ་དེ་ནས་དེ་རིང་ངི་ཁ་ནས་ང་ཏང་པི་པི་ཏིང་ངི་གུ་རི་ཁ་མཆོད་རྟེན་གསར་བཞེངས་མཛད་དེ་ཡོད་དེ་ནོག་ལོ་གསུམ་ནས་ཕན་ལ་ལེ། དེ་ནས་དེ་རིང་གྲུབ་སྟེ་ཨི་ཁ་དགེ་འདུན་པ་ལྷན་རྒྱས་ནང་དེ་ནས་མི་མང་ལྷན་རྒྱས་ཚང་མའི་ཕྱོགས་ནས་ཨི་ཁ་ང་ཏང་རབ་གནས་ཕུལ་ཏེ་དགའ་དགའ་སྐྱིད་སྐྱིད་མཛད་དེ་ནོག། དེ་ནས་མཆོད་རྟེན་པད་འབུམ་ཟེར་མཁན་པོ་ང་ཏང་གྲུབ་པ་མཛད་དེ་ནོག། དེ་ནས་ང་ཏང་ཟངས་དཀར་རི་ནང་ང་མ་ནི་ཨི་མཆོད་རྟེན་པོ་གོ་མ་རང་བཞེངས་ང་མཛད་དེ་ཡིན་ཟེར་ཏེ་ཞུ་རུག། བདེན་པ་རང་ང་ཏང་ཚང་མ་མ་བསོད་བདེ་བསོད་ནམས་ཅན་ཅིག། དེ་ནས་ང་ཏང་ཨི་དྲིན་ཅན་མེ་མེ་ལེ་མེ་མེ་ཕུར་བུ་སྙིང་ཐག་པ་ནས་བཀའ་དྲིན་ཆེ་ཐུགས་རྗེ་ཆེ་ཞུ་ཅེས་ཡིན། མེ་མེ་ལེ་དབུ་བཞུགས་སེ་ན་ང་ཞ་ཚང་མ་ང་ཞ་སྐྱིད་སྡུག་གསུངས། དེ་ནས་ཡང་ཨིན་ན་ཙམ་ཞིག་ཟངས་དཀར་ལུང་པ་ནས་མན་པ་ཕི་ལོག་ནས་མི་གུན་ནས་དགེ་བ་འབྲེལ་ཏེ་ཡོད་འགྲོ་འབྲེལ་ཏེ་ཡོད་འགྲོ་ཚང་མ་ལ་སྙིང་ཐག་པ་ནས་ཐུགས་རྗེ་ཆེ་བཀའ་དྲིན་ཆེ། བདེན་པ་རང་ང་ཏང་ཚང་མ་མ་བསོད་བདེ་བསོད་ནམས་ཅན་ཅིག་སོང་། ང་ཏང་ཚང་མ་ལ་ཨི་དགེ་བའི་རྟེན་པོ་འགྲུབ། ང་ཏང་ང་དད་པ་ཡོད་མཁན་ནི་རྟེན་པོ་འགྲུབ། དེ་ནས་ང་ཏང་ཨི་གཟུགས་པོ་མཆོད་རྟེན་པོ་འགོ་འཛུགས་བཅོ་ཟ་ནས་ང་ཏང་ཚང་མས་ཨི་བོ་དམིགས་གཞི་ཡོད་པིན་གྱི་སྐྱབས་མགོན་རྒྱལ་བ་བསྟན་འཛིན་རྒྱ་མཚོ་སྐུ་མདུན་ནས་ལོ་རྒྱག་ང་ཏང་ཞུ་ཅེས་ནོག་པ་ཕག་ལོ། འོ་དེ་ལོ་ང་ཏང་ཨི་མཆོད་རྟེན་བཞེངས་ཅེས་སི་འགོ་འཛུགས་པོ་མཛད་ཀྱག་རིན་པོ་ཆེ། ང་ཏང་པི་པི་ཏིང་གུ་རི་ཁ་དེ་ནས་སྐྱེ་ཤི་ལག་ནས་བཞུགས་ས་མཛད་མཁན་ནི་རྒན་ཕུར་བུ་སྐུ་མདུན་ནས་དབུ་མཛད་དེ་མཆོད་རྟེན་པད་སྤུངས་མཆོད་རྟེན་མ་དེ་ནས་ཚལ་པོ་ཞིག་གི་ཀ་བཞེངས་ཏེ་དེ་རིང་བཀྲ་ཤིས་བསམ་གཏན་མཛད། མ་ཐད་པོ་སོང་། ཀ་ཟུག་དེ་ནས་ང་ཏང་རྒྱལ་བ་རིན་པོ་ཆེ་སྐུ་མདུན་ནས་བཀའ་ཕེབས་པ་ནོག་གི་ཟངས་དཀར་པ་ཡ་ལ་དྭགས་པ་སུ་ཞིག་དེ་ནས་ང་ཏང་དགེ་བཤེས་དགེ་བའི་བཤེས་གཉེན་མང་པོ་བླ་མ་མཁས་པ་མང་པོ་དེ་ནས་ང་ཏང་ཟངས་དཀར་ནས་བྱུང་སྟེ་དེ་ནོག། ཀ་བོ་ཁྱེད་ན་ང་ཏང་ཟངས་དཀར་པའི་བསོད་བདེ་བསོད་ནམས་ཡིན་ནོག། དེ་ནས་དེ་བོ་ནི་དེ་ནས་ཁོང་རང་ངོས་ནས་དེ་ནས་ཝིས་ཌམ་པོ་ནོ་ལེཇ་པོ་ཁྱེད་ན་ང་ཏང་ཟངས་དཀར་མི་མང་གུན་ལ་ཀ་ཟུག་ཚུལ་ཅིག་ག་མི་མང་ལ་དེ་བོ་ཆར་པ་ཙོགས་ལ་བབ་ཡིན་ད་བབ་བཅུག་ད་ཡིན་ནོག། དེ་རིང་ང་ཏང་པི་པི་ཏིང་ཨུབ་ཏི་སྐྱེ་ཤི་ལག་གི་སྐྱིད་སྡུག་ན་སྐྱེ་ས་མཛད་མཁན་ནི་དེ་ནས་མེ་མེ་ཕུར་བུ་སྐུ་མདུན་ཀ་བོ་ནས་གར་ཞ་དགོན་པའི་དེ་ནས་ལོ་བླ་མ་བཞུགས་ཀྱག། དེ་ནས་ཁོང་ང་ཏང་རྒྱུད་སྟོད་ཏན་ཏིག་ནང་ལ་མ་དེ་ནས་ ཟུར་པ་བཞུགས་སེ་ནོག། ཏེ་ནེ་ཁོང་ངི་ཏེ་ནེ་འབད་བརྩོན་མཛད་དེ་ཏེ་ནེ་སངས་རྒྱས་སི་སྐུ་འཁྲུངས་སེ་ཏེ་ནེ་ཏེ་སིམ་བོལ་པད་སྤུངས་མཆོད་རྟེན་ང་ཏང་ལོ་ཊས་ཨ་ཟུག་ག་སིམ་བོལ་ལི་མཆོད་རྟེན་པོ་དེ་རིང་ཟངས་དཀར་མི་མང་ངི་སྐྱིད་སྡུག་མ་འོངས་པའི་ཏེ་ནེ་བསོད་བདེ་བསོད་ནམས་བསགས་ཅེས་སི་ཕིའ་མཆོད་རྟེན་པོ་བཞེངས་ཏེ་ཨིན་ཟེར་ཏེ་ཞུ་རག། ཏེ་ནེ་ཨི་སྐབས་ལ་ཙམ་ཞིག་ཟངས་དཀར་པ་མི་མང་ཏེ་ནེ་སྦྱིན་པའི་བདག་པོ་མ་མང་པོ་ཞིག་གི་ཏེ་ནེ་ཀ་ཞལ་འདེབས་སལ་ཏེ་ནོག། ཁོང་ཚང་མ་མ་བསོད་ནམས་ཆེ་བཀྲ་ཤིས་བདེ་ལེགས་ཨིན་ནོག། ཐུགས་རྗེ་ཆེ་ཨིན་ནོག། དེ་རིང་མ་ཚད་དང་ལྡན་པའི་མཆོད་རྟེན་ནི་ཀ་བཞེངས་ཏེ་ཟངས་དཀར་པའི་མ་འོངས་པའི་ཏེ་ནེ་སྐྱིད་སྡུག་ཕིའ་ཏེ་ནེ་མཆོད་རྟེན་པོ་གྲུབ་སྟེ་ཨིན་ནོག། ང་ཏང་མི་མང་ཚང་མ་མ་ཐུགས་རྗེ་ཆེ་ཨིན་ནོག། ཡང་ཏེ་ནེ་སུ་ཞིག་གང་འོངས་ཚང་མ་གངས་ལྗོངས་ཚང་མ་ཏེ་ནེ་ཟངས་དཀར་པའི་ཅའི་ང་ཏང་ཨེ་ཟ་ལེ་མེན་ཨིན་འགྲོ་ཅའི་ཏེ་ནེ་དགེ་བའི་བཤེས་གཉེན་ཨིན་འགྲོ་ཏེ་ནེ་ཀ་ཟུག་ཏེ་ནེ་ཟངས་ལེ་ནང་ལ་ཕུད་མང་པོ་ཞིག་གི་ཚ་ཏེ་ཏེ་ནེ་སྟོན་པ་ཤཱཀྱ་ཐུབ་པའི་མཆོད་རྟེན་སྐུ་གདུང་བཞེངས་ནེ་ཏེ་ནོག། གར་ཤའི་ནང་ལ་ཏེ་ནེ་གར་ཤ་ཨེག་ཤན་ཀོ་མི་ཊི་དབུ་མཛད་དེ་ཏེ་ནེ་ང་ཏང་སངས་རྒྱས་སི་སྟོན་པའི་སྐུ་བཞེངས་མཛད་དེ་ནོག། སྤ་དུང་ནང་ལ་ཏེ་ནེ་མི་འཁྲུགས་པ་ཚོགས་པ་ཀ་ཏེ་ནེ་སྤ་དུང་ཡུལ་པའི་དབུ་མཛད་དེ་ཏེ་ནེ་སྤ་དུང་གི་ཁ་ཏེ་ནེ་ཕུཊ་25་རིང་སེ་མི་འཁྲུགས་པའི་ཨ་ཟུག་བཞེངས་ནེ་ཏེ་ནོག། ཏེ་ནེ་ཙོགས་སེ་ཨི་ཅ་ལ་བཞེངས་ཏེ་ཏེ་ནོག། ཏེ་ནེ་ཙོགས་སེ་ས་ནི་ནང་ལ་ཏེ་ནེ་ང་ཏང་གུ་རུའི་སྐུ་བཞེངས་ཏེ་ཏེ་ནོག། ཨེ་ཚང་མ་ཏེ་ནེ་ང་ཏང་ཟངས་དཀར་པའི་མི་མང་ངི་བསོད་བདེ་བསོད་ནམས་འཕེལ་ཅེས་སི་ཕིའ་ང་ཏང་ཚང་མའི་བསོད་བདེ་ཨ་ཟུག་ཚང་མ་རྟེན་སྐུ་གསུང་ཚང་མ་བཞེངས་ནེ་ཏེ་ནོག། དེ་རིང་ཨི་སྐབས་ལ་ངས་ཏེ་བོ་ཞུན་གྱི་ང་ཏང་ཙམ་ཞིག་ཏེ་ནེ་རྙིང་པ་ཞིག་གསོ་ཕུལ་ཉན་ཅེས་ཟེར་འགྲོ་མ་ཚད་པ་ཏེ་ནེ་ཡང་སོ་མ་གལ་ཏེ་ཡོད་ཙོགས་སེ་བཞེངས་ཐུབ་ན་ངས་བསམ་ར་མ་འོངས་པའི་ཏེ་ནེ་སྐྱིད་སྡུག་གི་ཕིའ་མ་འོངས་པའི་ཏེ་ནེ་ང་ཏང་རྒྱུད་འཛིན་ནི་ཕིའ་ཏེ་ནེ་ང་ཏང་སངས་རྒྱས་སི་བསྟན་པ་དར་ཤེས་སི་ང་ཏང་ཚང་མས་མ་འབད་བརྩོན་རྒྱལ་ལ་ཅོས་ཏེ་ནོག་བསམ་རག། ཡང་ལན་ཅིག་ཏེ་ངས་ཀི་ཤི་རག་པི་བི་ཏིང་ཡུལ་ལི་སྐྱིད་སྡུག་གི་མི་མང་ཚང་མ་གུ་རུ་ཀོན་སི་ཊྲག་ཤན་ཀོ་མི་ཊི་ནེ་ཀ་ནེ་ཇ་ཝན་ཚང་མ་ཙམ་ཞིག་ཏེ་ནེ་མི་མང་ཚང་མས་ཨ་མ་ཚོགས་པ་སུ་ཚང་མས་ཏེ་ནེ་ཨི་ཀ་ཨི་མཆོད་རྟེན་པོ་སྒྲུབ་སྒྲུབ་ལ་ལོ་གཉིས་སི་རིང་ལ་མ་ཏེ་ནེ་ཀོན་ཊི་བིའུ་ཤན་མ་མང་པོ་ཞིག་སལ་ཀྱག། ཚང་མ་མ་ནེ་སྙིང་ནེ་རྗེས་སུ་ཡི་རང་ཅོན་དགའ་བསུ་ཞུན་བཀྲ་ཤིས་བདེ་ལེགས་ཞུན། ཡོང་ཅེས་ཅན་ནེ་ཏུས་ན་ཏེ་ནེ་ཨི་ཟུག་གོ་ཨ་ཟུག་ཚད་དང་ལྡན་པའི་ལས་ཅོ་ཁན་ནི་མི་ཞིག་ང་ཏི་ཡུལ་ལ་སྐྱོད་ན་ཏེ་ཚང་མ་ང་ཏང་ཚང་མ་ལོགས་ཏེ་རོགས་ཅོ་ཅེས་ང་ཏི་ཁག་གི་ནོག་བསམ་རག། ཡང་ལན་ཅིག་མི་མང་ཚང་མ་བཀྲ་ཤིས་བདེ་ལེགས་ཞུན་ཇུ་ལེ། ནིའུས་18་ལ་དྭགས་ཆེ་ནལ་ལ་ཐུགས་རྗེ་ཆེ། ཉེ་རང་ཨི་ཀ་སྐྱོད་དེ་ང་ཨི་ཀ་ཡོང་སེ་ཨིན་ཊར་བིའུ་ཅོ་ཅེས་པོ་ལ། ཏེ་ནེ་དེ་རིང་ཏེ་ནེ་ཀ་བོ་ཁེ་ན་ཟངས་དཀར་ན་ཏེ་ནེ་གོ་མ་རང་ཏེ་ནེ་པད་འབུམ་མཆོད་རྟེན་ཟེར་ཏེ་ཏེ་ནེ་ཀ་བོ་ཁེ་ན་གོ་མ་རང་ཟངས་དཀར་ལ་བཞེངས་ཏེ་ནོག་ལེ། ཏེ་ནེ་ཀ་བོ་ཁེ་ན་ཏེ་ནེ་རྒན་ཕུར་བུ་ཁོང་ཁི་ཤི་རག་ནེ་བཞུགས་སེ་ནོག་ལེ། ཏེ་ནེ་ཁོང་ངི་འགོ་ཏ་ཅོས་ཏེ་ཏེ་ནེ་ཨུ་ཏི་པི་བི་ཏིང་ཁི་ཤི་རག་ཡུལ་པ་ཚང་མས་ཏེ་ནེ་རོགས་དང་མཉམ་པོ་ཏེ་ནེ་དེ་རིང་མཆོད་རྟེན་པོ་བསྒྲུབས་ཏེ་ཏེ་ནེ་ཨེ་ཀ་དགེ་འདུན་པ་མང་པོ་སྐྱོད་དེ་ཏེ་ནེ་མ་རབ་གནས་རྒྱས་པ་ཨེ་ཀ་མཛད་དེན་ཞིག་ཏེ་ནོག་ལེ། ཏེ་མཉམ་པོ་མཉམ་པོ་ཡང་མི་མང་མང་པོ་ཀ་བོ་ཁེ་ན་ཟ་ཧར་མི་མང་མང་པོ་ཞིག་ཨེ་ཀ་སྐྱོད་དེ་ཏེ་ནེ་ཏེ་ན་ཙོགས་སེ་སྐུ་མགྲོན་པ་མང་པོ་ཨེ་ཀ་སྐྱོད་དེ་ཨིན་པིན། ཀ་བོ་ཁེ་ན་དེ་རིང་ཀ་བོ་ཁེ་ན་ཡ་ཏྲ་ཟེར་ན་ཏེ་ན་ཙོགས་སེ་རབ་གནས་དེ་རིང་ཅོན་ཅིག་ཏེ་ནོག་ལེ། ཀ་བོ་ཁེ་ན་པི་བི་ཏིང་